Hello friends, good morning, Hariom, ଜୟ ମା ସମଲେଇ। କେନ୍ତା ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆଉ ମତେ ଟିକେ ଭଲ୍ ନାଇଁ ଲାଗବାର୍, କାଏଁ ହେଲା ଯେ ଜର୍ ଜର୍ ହେଇଗଲା ଇଥର। କେବେ ଜର୍ ତ ନାଇଁ ଆସୁଥିଲା, ବାକି ଶୋତଗରମିଆ ଯେ କହେସନ୍ ଯେନ୍ ଜର୍ କିନି, ସେ ଜର୍ଟା ଟିକେ ଆସିଛେ। ବେଲେ ଇନ ଟମାଟୋ ପୁରା ବସି ଯାଇଛେ, ଆଉ ମୁଡ଼୍ ମୁଡ଼ା ଚିଉଥିଲା। ତ ଏଛେକା ପୁରା ଭଲ୍ ଲାଗୁଛେ, ଛାଡ଼ିଛେ, ବାକି ଟମାଟୋଟା ଯେନ୍ ଏଇଟା ବସି ଯାଇଛେ, ତ ଆବାଜଟା ଟିକେ ଭଲ୍ ନାଇଁ ଆସବାର୍। ତ ଆପଣମାନଙ୍କୁ ଭଲସେ ଶୁଭୁଛେ କି ନି ଯେ ନାଇଁ ଜାନି, ବାକି ମତେ ଜୋରସେ ଶୁଭୁଛେ। ଆପଣଙ୍କୁ ଶୁଭୁଛେ କି ନି ଯେ କମେଣ୍ଟ କରବେ। ତ ସେଥିଲାଗି ଭିଡ଼ିଓର ଭଏସ୍ ରେକର୍ଡ଼ ଫେର୍ ନାଇଁ କରବାର୍ ନ ମୁଇଁ, ତ ସେଥିଲାଗି। ତ ଚାଲୁନ୍ ଆଜକା କାଣା କାଣା ଟିକେ କର୍ମା, ଆପଣଙ୍କୁ ଦେଖଉଛେଁ। ଆଜ୍ ତ ଖରା ଖରା ଦେଖଉଛେ, ହେଲେ ସକାଲ ବେଲି ଖରା ଦଉଛେ, ରାତିକା ପାଏନ୍ ଆସୁଛେ ଫେର୍। ତ ଚାଲୁନ୍, ପୁରା ମାସେଟେ ହେଇଗଲାନ ପାଏନ୍ ପାଏନ୍ ହେଇକିରି ପୁରା। ତ ଯେନ୍ ଦିନ ସଂକ୍ରାନ୍ତି ଥିଲା, ସେଦିନ ଟିକେ ଟିକେ ଏଇଟା ଖରା ଷ୍ଟାର୍ଟ କରିଛେ କହୁନ୍। ତ କାଣା କାଣା ହଉଛେ ଯେ, ତ ଚାଲୁନ୍ ଆପଣମାନେ ଆଜକା ଭିଡ଼ିଓ କଣ୍ଟିନ୍ୟୁ କରିଥାନ୍, ଦେଖାମି ଆଉ କାଣା କାଣା ହଉଛେ ଯେ। ଭଲସେ କେକାଟା ଥିବା ବେଲେ ରେସିପି ଟିକେ ହେଲେ ଆପଣଙ୍କୁ ସେୟାର କରୁଛେଁ। ତ ପୁରା ଭିଡ଼ିଓ ଏଣ୍ଡ ତକ୍ ଦେଖିବେ। ତ ଚାଲୁନ୍ ଦେଖମା ପୁରା ଏଣ୍ଡ ତକ୍, ଆଉ କିଛି ବି ଭୁଲ ଥିଲେ କମେଣ୍ଟ କରବେ। ତ ଏଇଟା ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିକିରି ଦେଇ ଅଧା ତିଆ ହେଇଥିଲାନ। ତାପରେ ଏଇଟା ବାବୁ ଛୁଆ ଆସୁଥିଲା ସ୍କୁଲନୁ ହେ ବେଲେ, ତ ମୁଇଁ ଟିକେ ଏଇଟା ଭିଡ଼ିଓ କରିଦେଇଥିଲି। ଆଉ ଏବେ ଟିକେ ଲେଟ୍ ଥି ଆସୁଛେ, ତ ମୁଇଁ ରନ୍ଧା ବଢ଼ା ସାରି କରି ବସିଥିଲି। ରନ୍ଧା ବଢ଼ା କରି ସାରିଲି, ତାପରେ ଏଇଟା ବାବୁ ଛୁଆ ଆସୁଥିଲା। ଦେଖୁନ୍, ଏଇଟା ତାହାକେ ନେଇ ଯାଏସନ୍ ନୂଆଡିହି ନିକେ, 1 ବଜେ ଆଏସି ଏବେ। ବସ୍ ଥି ଯାଉଛେ ଏଥର, ତ 1 ବଜେ ଆଏସି ସେ। ଦେଖୁନ୍ ଆସବାର୍ ତରିକା ତାର୍। ଡେଲି ଗୁଟେ ନ ଗୁଟେ ଜୁସ୍ ନାହେଲେ କୁରକୁରେ କାଣା କାଣା। ବାଟେ ଦୁକାନ ଅଛେ ତ, ଯେନୁ ଆଏସି କିନି ସେନ ଦୁକାନ ଅଛେ, ଯେନ ବସ୍ ଅଟକାସି ହେନ ନୂଆଡିହିନ, ତ ସେନ ଦୁକାନେ ଘିନିକରି ଆସୁଛେ। ଆଉ ଏଇଟା ଡେଲି ଗୁଟେ ଗୁଟେ ଜିନିଷ୍ ଘିନି ଘିନି ଆନୁଛେ। ଏଇଟା ଦେଖୁନ୍, ନିଜର୍ କାମ୍ ନିଜେ କରୁଛେ। ଏଇଟା ଆନିକିରି ପକେଇଦବା, ଆଉ ଯେନ ହିଟେଇ ଦେଲା କହେଲେ ପଡ଼ଲାନ ସେ ଯେନ ହେଲେ ହେଲେ। ବେଲେ ଏଇଟା କାଣା କାଣା କହୁଥିଲା ମତେ, ବେଲେ ମତେ ଟିକେ କାଁକାଟା ଏତେ ବେଲେ କହୁଥାଏ, ତ ଟିକେ ଭଏସ୍ ରେକର୍ଡ଼ ଦେଇଦେସି କହେଲି ଆପଣମାନଙ୍କୁ, ପୁରା କ୍ଲିୟର୍ ଆବାଜଟା ନାଇଁ ଦେଇନ। ଆଉ ଇନ କିନି ବାବୁ ଛୁଆ ଆମର୍ ଗୁଟେ ଜିନିଷଟେ, ଯେତେବେଲେ ଇଂଲିଶ ମିଡ଼ିୟମ୍ ଯାଉଥିଲା, ଘରୁ 7, 7:30କେ ଯାଏ ଯେ 11 ବଜେ, 11:30କେ ଛୁଟି ହଉଥିଲା। ତ ଆସୁନ୍ ଆସୁନ୍ 11:45 ଏନ୍ତା ହେଇଯାଏ। ବେଲେ ହେତ୍କି ବେଲ୍ ତକ୍ ଆମର୍ ବାବୁ ଛୁଆ କିନି ଟିଫିନ୍ ଫେର୍ ନାଇଁ ଖାଇଥାଏ। ଯେତେବେଲେ ଇଂଲିଶ ମିଡ଼ିୟମ୍ ଯାଉଥିଲା, ଟିଫିନ୍ ବି ନାଇଁ ଖାଉଥିଲା କି ପୁରା ପେଟେ ଏକ ବିଲ୍ କରିଦିଏ। ତ ସେଟା ମତେ ବହୁତ ସେନ୍ତା ଲାଗେ, କେଭେ ଛାଡ଼ବା, କେଭେ ନାଇଁ ଏମିତାର୍ ଲାଗେ। ଆଉ ଯେବୁଲେ ଶିଶୁ ମନ୍ଦିର୍ ଗଲାନ କିନି, ଦିନେ ବିଲ୍ ଟିଫିନ୍ ଫିରେଇ କରି ନି ଆନେ କି ଦିନେ ଫେର୍ ମାନେ ପେଟେ ଏକ ବିଲ୍ ନି କରେ। ତ ସେ ଜିନିଷଟା ଭଲ୍ ଲାଗୁଛେ। ମୋର୍ ଛୁଆ ପଢ଼ୁ ନାଇଁ ପଢ଼ୁ ସେଥି କିଛି ମତଲବ୍ ନାଇନ। ତାର୍ ଯେନ୍ ମାନେ ଅଭ୍ୟାସଟା ଥିଲା ସେ ଜିନିଷ୍ ମାନେ ନାଇଁ କରବାର୍। ଆଉ ସେଟା କିନି କାଣା ହଉଥିଲା, ସେ ଇନ ଇଂଲିଶ ମିଡ଼ିୟମ୍ରେ ମ୍ୟାଡ଼ାମ୍ ମାନେ ହିନ୍ଦୀ ଥି କଥା ଲାଗନ୍, ସେନ ଟିକେ କିଲେ କୁଲା ଦେଲେ କିନି ଆମରି ପୁରା କେତନିଟେ ଡରହାଟିଆ, ତ ସେ ଧମକା ଚମକା କରିଦେଲେ ଡରି ଯାଏସି। ବେଲେ ସେ କିନି ଡରହେ ଏକ କରି ପକେ, ଆଉ ମ୍ୟାମ୍ ମାନଙ୍କୁ ଥର୍ ଥର୍ ମାନେ ଏକ କହେବାର୍ କେ ଫିର୍ ସେ ଡରି ମରେ। ଆଉ ଆମର୍ ଟିକେ ବେଶୀ ଥର୍ ଥର୍ ଯାଏସି ଏକ, ସେଥିର୍ଲାଗି ବୋଲି ପେଟେ କରି ପକାଏ। ଲେକିନ୍ ମୁଇଁ ଡେଲି ତାହାକେ ଗୁଟେ ଗୁଟେ ପ୍ୟାମ୍ପର୍ସ ପିନ୍ଧେଇ ଦଉଥିଲି। ଆଉ ବେଶୀ କରି ତ ମତେ କାଏଥିର୍ ଲାଗି ଜହ ସେଟା ହଏ କି ଯେନ୍ ଟିଫିନ୍ ଖାଏନି, ଟିକେ ଲଟପଟ ଚାଖେ କି ଯେନ୍ ସଜା ଦେଇଥିବ ସେ ସଜା ଘରକେ ଆନି ଆସୁଥିଲା। ସେଟା ଜହ ମାନେ ଟେନସନ୍ ଲାଗୁଥିଲା, ଖାଏତା କି ନି ଲେଖେ। ଘରୁ ଖାଇକରି ନାଇଁ ଯାଏ, ସେ ଟିଫିନ୍ ଦେଇଥିବ ସେଟା ଫେର୍ ନାଇଁ ଖାଏ। ତ ଏଛେନ୍ ଶିଶୁ ମନ୍ଦିର୍ ଗଲା ଦିନୁ ଖାଏସି, ଯେତେ ବିଲ୍ ଖାଉଛେ କିନି ପୁରା ଫିନିଶ୍ କଲା ଲେଖେ ଖାଏସି। ଟିକେ ରଛେ କେଭେ ଅଜେଇ ଦେସି, ନାହେଲେ ଯେନ୍ଟା ତାର୍ ପସନ୍ଦ ନାଇଁ ଆସ୍ଲା, ଯେନ୍ ଦିନ ଯାଇଥିବ କାଣା ବେଲେ ସେଟା ଟିକେ ରଛେ ଛାଡ଼ିଦେବା, ନାହେଲେ ସବୁ ଖାଉଛେ। ଆଉ ଇଟା ଦେଖୁନ୍, ତାର୍ ସ୍କୁଲର ଯେନ୍ ବହି ପତର୍ ମାନେ ଥିଲା ସବୁଟାକେ ଇଟା ଆମେ ଖୋଲ୍ ଧରେଇ କରି କିନି ପୁରା କଭର୍ ଧରେଇ କରି ସବୁଥି ଷ୍ଟେପଲର୍ ମାରି କରି ସେଟା କାଣା କହେସନ୍ କି ଷ୍ଟିକର୍ ଲଗେଇ କରି ତାର୍ ନାଁ ଗାଁ ସବୁ ତାର୍ ସବୁଥି ଲେଖି ଦେଇଥିଲୁ। ଇଟା ଏନ୍ ଦିନର୍ ଭିଡ଼ିଓ ଟିକେ ଥିଲା, ତ ମୁଇଁ ଆପଣମାନଙ୍କୁ ସେୟାର ନାଇଁ କରୁଥିଲି। ଭିଡ଼ିଓ ମାନେ ଅଲଗା ଅଲଗାଟା ମାନେ ହେଇଯାଉଥିଲା, ତ ଏଇ ଭିଡ଼ିଓକେ ଦେମି ଦେମି, ଆଜ୍ ଦେମି, କାଏଲ୍ ଦେମି କହି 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 ଭିଡ଼ିଓଟା ରହିଯାଉଥିଲା। ତ ଇଟା ଦେଖୁନ୍, ଆମେ ତିନି ମାଇ ଛୁଆ ବସିକରି ଇଟା ତାର୍ କଭର୍ ଲଗଉଛୁଁ, ଆଉ ଯେନ୍ଟା କି ତାହାକେ ପଢ଼ୁଥିଲା ସେ, ଆଉ ଏଟା ତାର୍ ବାପା ସାଙ୍ଗେ ଆମେ ଲଗଉଥିଲୁ। ତାପରେ ଷ୍ଟେପର୍, ତାର୍ ବାପା କଭର୍ ବଢ଼ିଆ ଜାନସନ୍, ମୋରଟା ପଛେ ଟେଢ଼ା ମେଢ଼ା ହେଇଯାଏସି, ସେ ବଢ଼ିଆ ଜାନସନ୍। ତ ଷ୍ଟିଚ୍ ମାରି ମାରି ସେ ଲଗେଇ ଦଉଥିଲେ, ମୁଇଁ ନାଁ ଗାଁ ଲେଖି ଦଉଥିଲି। ଆଉ ଏଇଟା ଦେଖୁନ୍ ଆମର୍ ବାବୁ ଛୁଆ, ମୁଇଁ ଲେଖ୍ମି ମୋର୍ ନାଁ ମୁଇଁ ଜାନସି କହେଲା। ଦେଖୁନ୍ ନିଜେ ଲେଖୁଛେ ସେ। ସେ ଇଂଲିଶ୍ ଥିଟା ହେଲେ ଜାନସି, ଓଡ଼ିଆ ଫେର୍ ଏବେ ଜାନଲାନ। ଓଡ଼ିଆ ସ୍କୁଲେ ନାଇଁ ପଢ଼ୁଥିଲା ତ ଓଡ଼ିଆ ନାଇଁ ଜାନୁଥିଲା, ଲେକିନ୍ ଏବେ ଓଡ଼ିଆ ସ୍କୁଲ୍କେ ଗଲା ଦିନୁ କିନି ଓଡ଼ିଆ ଫେର୍ ଲେଖି ଶିଖ୍ଲାନ। ଓଡ଼ିଆ ସବୁ କିଛି ଜାନିକରି ବହି ମାତ୍ରା ମାନେ ସବୁ ଜାନି ପକାଲାନ। ମାସେ କେତେ ନିହେ ହଏ ଯିବାରେ ସ୍କୁଲ୍, ଲେକିନ୍ ଟିଉସନ୍ ଯାଉଛେ ତ ସେଥିର୍ଲାଗି ସେ ସବୁ ଜାନଲାନ। ଆଉ ଏଟା ଇଂଲିଶର ଲେଖୁଥିଲା ତାର୍ ନାଁ, ସ୍ପେଲିଂ କରି କରି ଲେଖ୍ କହେଲେ ସ୍ପେଲିଂ କରି କରି ଫେର୍ ଲେଖ୍ସି, କହେସି ସବୁଟା। ଆଉ ଇଟା ଓଡ଼ିଆ ଥି ଫେର୍ ଏବେ ଶିଖାଲୁନ ତ ସେ ଶିଖ୍ଲାନ ଟିକେ କହୁନ୍। ତ ଇଟା ଲେଖୁଛେ ଦେଖୁନ୍। ଆଉ ଗୁଟେ ଜିନିଷ୍ଟେ ଏନ୍ତା ଥିସି ଯେ ଯେନ୍ଟା ଛୁଆମାନେ ଜାନ୍ବେ କି ନି ରେ, ଧର୍ବେ କି ନି ରେ ଲେଖା ଲାଗୁଛେ। କେତେ ମୁସ୍କିଲ୍ ଥି ଛୋଟ୍ ଛୋଟ୍ ଛୁଆମାନେ ପାଠ୍ ପଢ଼ବେ କି, ମାନେ ନିଜେ ମା ମାନଙ୍କୁ ଡିଫିକଲ୍ଟ ଲାଗୁଛେ ସେ ଜିନିଷ୍ଟା। ତ ଇଟା ଦେଖୁନ୍, ମୁଇଁ ବଢ଼ିଆ କରି ରେସିପିଟେ ଆପଣମାନଙ୍କୁ ସେୟାର କରୁଛେଁ, ମାନେ ଛାନ୍ଲା ଝୁରି ଇଟା, ଝୁରି ଥିଲା ସଖାଲର୍। ଇଟା କେନ୍ ଦିନରେ ମୁଇଁ ବି ନାଇଁ ଜାନବାର୍, ଯେନ୍ ଦିନ ଆନିଥିଲେ ସେ ଦିନ ଇଟା ଭିଡ଼ିଓ କରିଦେଇଥିଲି, ଇଥି ମୁଇଁ ଆଡ଼୍ କରିଦେଉଛେଁ କହୁନ୍। ତ ଇଟା ଶୁଖା ଝୁରି ନୁହେଁ, ସେଇଟା ଛାନ୍ଲା ଝୁରି ଏ। ଛାନ୍ଲା ଝୁରିକେ ଇଟା ରଖିଦେଇଥିଲି ଦୁଇ ତିନ୍ ପିସ୍, ଆଉ ଇଟା ହେଣ୍ଡୁଆ ସାଙ୍ଗେ ଚୁଟଚୁଟା କର୍ମି କହିକରି ହେଣ୍ଡୁଆ ପାତଲ୍ଘଣ୍ଟା ଦେଇକରି ଇଟା ମୁଇଁ ହେଣ୍ଡୁଆ, କଞ୍ଚା ମିର୍ଚା ଦେଇକରି ଭାଜିକରି ବେସାର୍ ଦେଇକରି ଇଟା ରାନ୍ଧ୍ମି। ତ ଇଟାକେ ପହେଲା କଣ୍ଟାକେ କିନି ତାର୍ ଯେନ୍ କଣ୍ଟା କଣ୍ଟା ଥିଲା ପହେଲା ଭିତରେ ଝୁରିଥି, ତ ବାବୁ ଛୁଆ ଖାଏବା ବେଲେ ସେନ୍ତା ହେବା କହେଲି, ଆଉ କଣ୍ଟାକେ କିନି ଇଟା ଅଲଗେଇ ଦଉଥିଲି। ଆଉ ଇନ ଦେଖୁନ୍ ମୁଇଁ ହେଣ୍ଡୁଆ ପାତଲ୍ଘଣ୍ଟା ବେସାର୍ ଦେଇକରି ପରଝି କରି କିନି, ହଲ୍ଦି ନୁନ୍ ଦେଇକରି ଇନ ଝୁରିକେ ଦେଇକରି ମୁଇଁ ଇଟାକେ ଭଲ୍ସେ ଟିକେ ମାନେ ଡବକିବା କହୁନ୍ ଟିକେ ଛୁପଛୁପିଆ, ଇଟା ଛୁପଛୁପିଆ ରଖ୍ଲେ ଭଲ୍ ନାଇଁ ଲାଗେ, ଏନ୍ତା ଶୁଖା ବତରିଆ ଥିବା, ଏନ୍ତା ମାନେ ଲଦର୍ ବଦର୍ କରିଥିବା ଇଟା। ତ ଇଟା ମୁଇଁ ବେସାର୍ ଦେଇଥିଲି, ତ ବେସାର୍କେ କିନି ଟିକେ ଭପେଇକରି ସିଝେଇ ଦେଇଛେଁ ଦେଖୁନ୍। ତାପରେ ଇନ ମୁଇଁ ଘାଣ୍ଟି ଦେମି। ଆଉ ଇଟା ତାପରେ ହେଲେ ଧନିଆ ପତର୍ ପୁତରା ଦେଇକରି ଘାଣ୍ଟି କରି ଅଲଗେଇ ଦେମା କହୁନ୍, ଖାପି କରି ଇଟା ବନ୍ଦ କରିଦେମି, ଯେତେବେଲେ ହେବା ଅଲଗେଇ ଦେଇଥିମି। ତ ଏଇ ଭିଡ଼ିଓଟା ଆଶା କରୁଛେଁ ଆପଣମାନଙ୍କୁ ଲମ୍ବା ତ ନାଇଁ ଦେବାର୍, ଇନୁ ଏଣ୍ଡ କରମି। ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ମୋର୍ ଆଶା। ଯଦି ଭିଡ଼ିଓ ଭଲ୍ ଲାଗିଥିଲେ like, share, subscribe କରବାର୍ କେ ନାଇଁ ଭୁଲବେ। ରହିଲି, ସମସ୍ତଙ୍କୁ thank you. ଦେଖା ହେମା ନେକ୍ସଟ ଭିଡ଼ିଓରେ।